རྒྱ་གར་པཎ་ཆེན་ཕོ་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་ཟླ་ཆུང་མེད། ད་ལྟ་ལྷོ་ནུབ་ཁྲོས་པའི་ཁ་ངོ་མཛོད། ཨུ་རྒྱན་རིན་པོ་ཆེ་ལ་ཕྱག་འཚལ་ལོ། Ladakh Through Ages YouTube channel གཟིགས་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ཞག་མ་གཅིག་གཉིས་ཤིག་སྔན་ལ་ངེད་ཅག་རང་སྤྱན་ལམ་སྙན་ལམ་དེ་ནས་གུ་རུ་རིན་པོ་ཆེ་རྣམ་ཐར་པདྨ་བཀའ་ཐང་ཡིན་ན་དེ་ནས་ལེའུ་བརྒྱད་པ། ལེའུ་བརྒྱད་པའི་ནང་ཀ་ན་རུང་ཞིག་ང་གོ་ཏ་མའི་སྐོར་ལ་རུང་ཞིག་ངེད་ཅག་ཚང་མས་སྤྱན་ལམ་སྙན་ལམ་མ་ཕུལ་པིན། ཡང་དེ་སྟིང་པོ་ན་ཁྱེད་རང་དེ་ལ་ཁག་གཉིས་པ་བཅོས་སེ། དེ་ནས་ང་ཏང་ཡང་ཨ་ཏང་ནེ་མེ་བཀྲ་ཤིས་ཚེ་འཕེལ་ཞུ་མཁན་MLA གསུང་བ་མཛད་མཁན་ནི། དེ་ནས་མི་ནག་ཐུང་ཐུང་ཅན་ནང་། དེ་ནས་གོ་ཏ་མ་གཉིས་ཀ་ཁྱེད་ནང་། ཁྲི་རྒྱ་མཚོ་ཆེན་མོའི་ནང་ཚོང་བ་སྐྱོད་མཁན་ནང་དེ་ནས་ག་ཟུག་བ་ཁྱེད་ནང་གོ་ཏ་མ་མི་ནག་ཐུང་ཐུང་ཅན་སད། དེ་ན་སྨིན་པོ་ཁྱེད་ན་དེ་ནས་རྟིང་མ་ཚེ་ཡིན་ན་ཡང་གོ་ཏ་མ་ཁྱེད་ན་འོ་དེ་སྨད་འཚོང་བཟང་མོ་ནང་ཡོན་ཆེན་པདྨའི་རྩ་ལག་དེ་ཚང་མ་ནང་འཛོམས་སེ་དེ་ཟུག་ཡི་ཐང་ལུགས་ཤིག་སྐྱོད་དེ། ཁོང་ཁྱེད་ནང་དེ་ནས་འོ་དེ་ཀ་གྲོངས་མཁན་ནི་དེ་རུས་པོ་ང་ཞུ་ས་པིན། ད་དེ་ན་ཁྱེད་ན་ང་སྔ་ལ་ཞུ་མཁན་ནང་བཞིན་ན་ང་ནི་སྲིབ་དང་སྲིབ་པ་ཅང་ཡོན་ཏན་མེད་མཁན་དཔེ་ཆ་མ་ན་མ་ལྟ་མཁན་དོ་སྣང་མ་ན་མ་ཆོག་མཁན། དེ་ནས་ཆུང་ཚ་ན་མ་ན་མང་པོ་ང་ཏང་བོད་ཡིག་ཁོ་རང་པོ་ཁོ་རང་མ་རྒྱལ་ལ་ཆོས་སེ་མ་ལྷབ་མཁན། འདི་ཟུག་ཞིག་སོང་བ་སང་ན་ཡིན་ན་ཆད་ལྷག་ཆ་སྐྱོད་ཧྲིལ་ཆ་ཟིན་ནོག། ག་ཟུག་བ་ཁྱེད་དག་ས་འོ་དེ་དག་ས་ང་དང་གོ་ཏ་མའི་རུངས་པོ་ཤད་ཙ་ན། གོ་ཏ་མ་ས་ཤིང་རྩེ་ལ་སྐྱོད་ཟེར་མཁན་མོ་ང་ས་ཤིང་ཟེར་མཁན་ནི་ཤིང་གོ་སྤུངས་སེ་དེ་ཀ་མེ་ཡ་ཏུག་སེ་ན་བསམ་ཡིན་ན་ལེ། དེ་བདེན་པའི་མེན་ཀྱག། འོ་དེ་ན་ཁང་པའི་ཡིན་ན་དགེ་བཤེས་སི་ན་ཅིག་ཅིག་ཀོ་མེན་སི་ན་མོལ་ལ་མཛད་ཡ་འདུག། ཨ་ཅོ་ན་འོ་དོ་མོལ་ལེ་ན་དོ་མེན་ནོག། ས་ཤིང་རྩེ་ལ་སྐྱོད་ཟེར་ན། ས་ཤིང་ཟེར་མཁན་ནི་ཤིང་ངི་སྡོང་པོའི་ཀ་ཁྱེད་ན་ཅིང་ཟེར་དེ་ཀ་ཕྱར་ལ་བཏང་སེ་བོར་ཁག་མོལ་ལ་མཛད་དེ་ན། ཏིག་ན་ང་གོ་མ་ན་ལོག་སེ་ལྟས་པ་བདེན་པའི་མ་ན་མེ་ཡ་ཏུག་ཟེར་མཁན་ཅིག་མ་ན་མི་འདུག་ཡིན་ན་ལེ། མེད་པ་སང་གོ་ཏ་མ་འོ་དེ་ས་ཤིང་ཟེར་མཁན་མི་ཀ་ཁྱེད་ན་ཅིང་ཟེར་ན་ཕྱར་རེ་བོར་ཁག་ཡང་ལྕང་མའི་ཀ་ཕྱར་ལ་ཏོ་ཏོ་ནི་ཡ་བཏང་སེ། དེ་ནས་ཏིག་ན་ཁོང་ཁྱེད་ན་ཕབ་བ་མཛད་འདུག་པ་རྒྱལ་པོ་ཕབ་སེ་ཏིག་ན་གྲོངས་ཤར་བ་ལེ། འོ་དེ་ཀ་ལྕང་མའི་ཀ་ཕབ་སེ་ན། འོ་ཙོགས་སི་ཙ་པིག་གི་ཙ་པིག་ཆད་ལྷག་སྐྱོད་ཐིག་འདུག། དེ་ལ་ཐུགས་དགོངས་པ་སུ་བ་མ་མཛད། ཨི་ང་སྔན་ལ་ཞུས་མྱོང་སེ་ནོག། ང་ཟེར་མཁན་པོ་ཚང་མ་ཁྱེད་ནང་མ་མི་མཁས་པའི་མ་ན་ང་ཅན་ཅིག་ཤད་འདུག། ཐུགས་ལ་དགོངས་ས་མ་མཛད། ང་རང་ཁྱེད་ནང་སྔན་ལ་ད་ཁོ་རང་བཞིན་བག་ཆགས་ཤིག་ཡོད་མཁན་ཡིན་ན་ཅི་ནང་། དེ་ནི་དེའི་ཆོས་ནང་འདི་ཚང་མ་ལ་ཙ་པིག་ང་རང་ན་ང་རང་ཧོ་བི་ཟེར་ཆ་ན་ཅི་ཟེར་ཆ་ད་ང་རང་ན་ང་རང་ཙ་པིག་སིལ་ཆ་ནང་ཉན་ཆ་ནང་བྲི་ཆ་ནང་འདི་ཟུག་ཡིན་ན་ཁྱེད་ན་ང་ཙ་པིག་རག་ཡིན་ན་ནང་ཁུག་ན་དེ་བོ་ཡོད་པ་སང་ན་ང་དུས་ནམ་ཐོབ་ནང་དཔེ་ཆ་རེ་ཨིན་ཊར་ནེཊ་ནང་འདི་ན་ཨ་ན་ཡང་དེ་སྔན་ལ་ཁྱེད་ན་ཆུང་ན་ཕར་ལང་ཙ་པིག་འི་ཚང་མ་པདྨ་བཀའ་ཐང་ནང་དེ་ཚང་མ་ལ་འབྲེལ་ལུས་པ། དེ་ཚང་མ་གོ་མ་ན་ཡང་སྡུག་མི་སྡུག་མི་སྡུག་མི་ང་རང་ཧ་གོ་བཅུག་སེ་ཧ་གོ་མཁན་ཅིག། དེ་ནས་དེ་བོ་ལ་ཁྱེད་ནང་མ་ན་ཡིན་ན་བཟོ་ཨ་རུང་ཞིག་ཚུལ་གྱི་ཡ་ཁྱེད་ནང་ངེད་ཅག་ཚང་མ་ཤད་བཏང་ཆ་ཟེར་མི་ནི་ཚིག་ཚིག་མ་ན་ཁོ་རང་ཤོ་ལོ་ཀ་ཤོ་ལོ་ཀ་རེ་ནང་རེ་རེ་དོན་དག་ནང་ནང་བཞིན་ཅིག་ཁྱེད་ནང་ཆ་ཐུབ་ཐིག་མི་འདུག་ཨ་རེ། དེ་བོ་ཐུགས་ལ་དགོངས་བོར་ར་མཛད། དེ་ནས་ཐུགས་དགོངས་པ་མ་སོང་ཙ་པིག་ཆད་ལྷག་ཆ་ན། ཡོད་པ་ད་དེ་རིང་། དེ་ནས་ང་ཏང་ད་དེ་གཞུང་ང་ད་ཡང་ལེའུ་གཉིས་གསུམ་ཅིག་མ་ན་ཡང་མ་ན་མང་པོ་འདུག། ད་དེ་ཚང་མ་ཧ་གོ་ཆ་ན་རྫུན་དཀགས་པོ་འདུག། ལེའུའང་རིང་མོ་འདུག། དེ་ནས་ངས་ཁྱེད་ན་ཡི་ཀ་ན་ད་དང་སྔན་ལ་ཞུ་མཁན་ནང་བཞིན་ལ། ད་ང་ཏང་ཁྱེད་ན་སངས་རྒྱས་ཤཱཀྱ་ཐུབ་པའི་བསྟན་པ་ཕེབས་མཁན་ནང་དེ་ནས་སངས་རྒྱས་སྐུ་མྱ་ངན་ལས་འདས་སའི་སྟིང་ན་དེ་ནས་སློབ་དཔོན་པདྨ་འབྱུང་གནས་ཕེབས་མཁན་ནང་། དེ་ནས་སློབ་དཔོན་པདྨ་འབྱུང་གནས་ཕེབས་ཤེས་སི་དོན་དག་ཅི་ཡིན་ཀྱག། ཅི་ཕི་ཡ་ཕེབས་ཀྱག། དེ་ནས་སངས་རྒྱས་ནང་ཁྱེད་ན་སློབ་དཔོན་པདྨ་འབྱུང་གནས་སི་ན་ཅི་འབྲེལ་ཡོད་དེ་ནོག། སློབ་དཔོན་པདྨ་འབྱུང་གནས་སངས་རྒྱས་ཤཱཀྱ་ཐུབ་པ་ཁོ་རང་ཡིན་ཀྱག། ཡང་སངས་རྒྱས་མ་ན་མེན་མཁན་ཅིག་ཡང་ཅི་གཏོང་ཅིག་ཕེབས་སེ་ཡིན་ཀྱག། ག་ཟུག་ཡིན་ཀྱག། དེ་ལིང་བོ་དེ་འབྲེལ་བོ་ཁྱེད་ན་ང་ཏང་ཙ་པིག་གི་ཧ་གོ་གོ་ཤ་བདེ་མོ་ཐིག་འདུག་ཨ་ལེ། ད་དག་ས་ང་སྔན་ལ་ཞུ་མཁན་ནང་བཞིན། དེ་ནས་གོ་མ་དག་ས་ཁྱེད་ན་གོ་ཏ་མ་ཁྱེད་ན་དང་གོ་ཏ་མའི་རུང་ཤད་ཙ་ན་ང་ཞུ་དེ་དེ་ན་གོ་ཏ་མ་ཁྱེད་ན་33་ལྷ་ཡུལ་ལ་ལྷའི་བུ་དམ་པ་ཏོག་དཀར་ལ་འཁྲུངས་པ་སང་ན་ད་སངས་རྒྱས་ཕེབས་ཤ་ལ་དུས་སླེབས་ན། དེ་དེ་ན་སངས་རྒྱས་ཁྱེད་ན་ལྷའི་བུ་དམ་པ་ཏོག་དཀར་ལ་ཚུར་ལ་ཁྱེད་ན་33་ལྷ་ཡུལ་ལ་བཞུགས་ས་ན། དེ་ན་ཁྱེད་ན་འཕགས་པ་སྤྱན་རས་གཟིགས་ན་རྡོ་རྗེ་ཕག་མོ་ཡོད་ཀ་རྟ་ཕག་གཉིས་ལ་འདུས་སོང་སེ། རྟ་མགྲིན། རུ་ཏྲ་ཐར་པ་ནག་པོ་རུ་ཏྲ་བཏུལ་པ་བཏུལ་པའི་དུས་ལ་རུ་ཏྲ་ཐར་པ་ནག་པོ་བཏུལ་བའི་དུས་ལ། དེ་ནས་རུ་དྲ་ཁེ་ན་33་ལྷ་ཡུལ་ལ་སོང་སེ། པད་ཁོ་ཁ་ཡོང་སེ། དེ་ནས་ལྷའི་བུ་དམ་པ་རྟོགས་དཀའ་ཁེ་ན་ཡོག་ག་ཕང་ཁན་ནི་དེ་རུང་སྤུ་ང་ཞ་སྔ་ལ་ངེ་ཞ་ལ་ཤ་དེ་ནོག། དེ་མ་ལབ་ཁེ་ན་སངས་རྒྱས་འཇིག་རྟེན་ལ་ཕེབས་ཤ་སི་རྟེན་འབྲེལ་ལི་ཅ་ན། དེ་ཐིག་ན་ལྷུམས་སུ་བཞུགས་སེ། དེ་ནས་སངས་རྒྱས་འཇིག་རྟེན་ལ་ཕེབས། ང་དང་གཞོན་ནུ་དོན་གྲུབ་པའི་ཚུལ་ལ་དེ་ནས་རྡོ་རྗེ་གདན་ལ་མངོན་པར་རྫོགས་པ་སངས་རྒྱས། དེ་ནས་ཆོས་འཁོར་དང་པོ་སྐོར། གཉིས་པ་སྐོར། གསུམ་པ་སྐོར། དེ་ཚང་མ་མཛད་དེ། དེ་ནས་ང་དང་ཁེ་ན་རྩྭ་མཆོག་གྲོང་དུ་དགོངས་པ་མྱ་ངན་ལས་འདས། ད་དེ་དགོངས་པ་མྱ་ངན་ལས་འདས་སེ་སྟིང་ན་ཁེ་ན་ད་དེ་སྟིང་ཅིག་ན་དེ་ནས་ཁེ་ན་ལོ་མང་མང་པོའི་སྟིང་ན་དེ་ནས་གུ་རུ་རིན་པོ་ཆེ་ཕེབས་ཁན་བོ་ང་དང་ཚང་མ་ཐུགས་རྒྱུས་ནོག། ད་དེ་ཚང་མ་ང་དང་སི་ཀུན་སི་ན་ཁེ་ན་ཧ་གོ་བཅུག་ན་འདི་ཚག་པ་ད་ག་ཚག་པ་ང་དང་ཤད་ཁན་བོ་ཚག་པ་ད་རུང་སངས་རྒྱས་ཤཱཀྱ་ཐུབ་པ་འཇིག་རྟེན་ལ་མ་ཕེབས་ས་སངས་རྒྱས་སི་བསྟན་པ་མེད་དེ་སང་ནི་སྤེ་ར་ཡིན་ནོག་ལེ། ཡོད་པ་ད། དེ་དེ་ན་སངས་རྒྱས་ཤཱཀྱ་ད་དེ་ང་ཞུས་ངེ་ཞ་ན། སངས་རྒྱས་ཤཱཀྱ་ཐུབ་པ་ཁེ་ན་འཇིག་རྟེན་ལ་ཕེབས། ལྷུམས་སུ་བཞུགས། དེ་ནས་སྐུ་བལྟམས། དེ་ནས་གཞོན་ནུ་རོལ་རྩེད་མཛད། དེ་དེ་ན་ཁེ་ན་སྐྱེ་རྒ་ན་འཆིའི་སྡུག་བསྔལ་གཟིགས། འཁོར་བ་ངེས་འབྱུང་སྐྱེས། དེ་ནས་དེ་ཁོང་གི་ཁེ་ན་སྲས་ནང་ལྕམ་གཉིས་ཀ་ཕངས་སེ་སྐྱོད། དཀའ་བ་སྤྱད་ལ་མཛད་ལོ་དྲུག། དེ་དེ་ན་མངོན་པར་རྫོགས་པ་སངས་རྒྱས་ས་མཛད། དེ་ན་རྡོ་རྗེ་གདན་ལ་སྐྱོད་དེ་བདེན་བཞིའི་ཆོས་ཀྱི་འཁོར་ལོ་སྐོར་ར་མཛད། དེ་ནས་ད་མ་ན་མ་ན་ཆོས་ཀྱི་འཁོར་ལོ་མ་ན་མང་པོ་སྐོར་ར་མཛད། མཛད་པ་མ་མང་པོ་གསུང་བ་མཛད། ཆོས་མ་མང་པོ་གསུང་བ་མཛད། དེ་ནས་ཆོས་འཁོར་གཉིས་པ་ཁེ་ན་བྱ་རྒོད་ཕུང་པོའི་རི་ཡ། དེ་ན་ཙོགས་ལ་ཆོས་འཁོར་གསུམ་པ། དེ་ན་ཙོགས་ལ་ཁེ་ན་ཙམ་གྱི་ག་ན་བསྟན་བཅོས་དེ་ཙེག་གསུང་བ་མཛད་དེ་མཛད་པ་འཕྲིན་ལས་བསམ་གྱིས་མི་ཁྱབ་པ་བསྐྱངས་སེ། དེ་ནས་དགུང་ལོ་80་ཕེབས་པ་ང་དང་རྩྭ་མཆོག་གྲོང་ང་དགོངས་པ་མྱ་ངན་ལས་འདས་ཀྱག་ཧ་ལེ། འདས་པ་སང་ད་དེ་གཞུང་པོ་དེ་ན་མ་ན་ཁོ་རང་སང་ནི་པདྨ་བཀའ་ཐང་ཡིན་ན་ཁེ་ན་བསྡུས་ཁྱོངས་སེ་ན་སངས་རྒྱས་ཕེབས་འདུག་མཛད་འདུག་མཛད་ཟེར་ཤ་ཉིག་མི་འདུག། ད་དོན་དག་པོ་ཁེ་ན་གུ་རུ་པདྨ་འབྱུང་གནས་ཁེ་ན་ཕེབས་ཤ་ཟེར་ནོག་པ། འཇིག་རྟེན་ལ་ང་དང་དོ་ཧ་གོ་ཤ་སྤོ་ཁག་ཅན་ནི་འདུག། གུ་རུ་རིན་པོ་ཆེ་ཁེ་ན་ཕེབས་ཤ་སི་རྒྱུ་ཅི་འབྱུང་ཀྱག། དོན་དག་ཅི་འབྱུང་ཀྱག། ག་ཟུག་བ་ཕེབས་ཀྱག། དེའོ་ཁེ་ན་ཧ་གོ་ཆ་སི་ཕི་ཡ་ཁེ་ན་ཡིན་ན་ལེའུ་གཉིས་གསུམ་ཅིག་ཁེ་ན་མ་བདེ་མོ་འདུག་ཉེ་རང་ལེ། ད་དཔེར་ན་ཡིན་ན་ལེའུ་ཁེ་ན་11་པ་ཁེ་ན་མ་ཁག་ཅན་འདུག་ཨ་ལེ། ལེའུ་11་པ། རྒྱ་གར་ཆོས་ཁུངས་བཙུན་པར་འཛིན་པའི་ལེའུ་སྟེ་11་པའོ། ཨི་ནང་ཁེ་ན་ལེའུ་11་པའི་ནང་ཁེ་ན་སངས་རྒྱས་ཤཱཀྱ་ཐུབ་པ་གུ་རུ་རིན་པོ་ཆེ་ཕེབས་ཤ་སི་ཁེ་ན་ལུང་བསྟན་ན་མཛད་མཁན་ཚང་མ་འདུག་ག་ལེ། ག་ཁེ་ན་ང་དང་ག་མདོའི་ནང་ག་སུ་ཏྲ་ངུ་ནི་ནང་ཁེ་ན་སངས་རྒྱས་སི་ཁེ་ན་དེ་ནས་སངས་རྒྱས་དགོངས་པ་སངས་རྒྱས་མངོན་པར་རྫོགས་པ་སངས་རྒྱས་སི་ཅི་ཟེར་ང་དང་དེ་ནས་སྐུ་མྱ་ངན་ལས་འདས་སེ་སྟིང་ན་ཁེ་ན་ག་ཟུག་ག་ཟུག་ཁེ་ན་གུ་རུ་རིན་པོ་ཆེ་ཕེབས་ཟིན། དེ་སངས་རྒྱས་སི་ཁེ་ན་ལུང་བསྟན་ཚང་མ་ཡིན་ཐིག་འདུག། དེ་ན་རྒྱ་གར་ཆོས་ཁུངས་བཙུན་པར་བསྟན་པའི་ལེའུ་སྟེ་11་པ། ལེའུ་11་པ། དེ་ན་ཁེ་ན་སངས་རྒྱས་སི་ཁེ་ན་ལུང་མང་པོ་བསྟན་ན་ཚ་གུ་རུ་རིན་པོ་ཆེ་ཕེབས་ཤ་སི་ལེ། ག་ཟུག་ག་དཔེར་ན་འོད་གུར་ཚ་ལུང་བསྟན་པའི་མདོ་ཟེར་མཁན་པའི་ནང་ང་ནི་མྱ་ངན་འདས་འོག་ཏུ་ང་སྐུ་མྱ་ངན་ལས་འདས་སེ་སྟིང་ན་ལོ་ནི་གི་42་ན་དྷ་ན་ཀོ་ཤའི་མཚོ་གླིང་ན་རང་འཁྲུངས་པདྨའི་སྟེང་དུ་ནི་པདྨ་འབྱུང་གནས་ཞེས་བྱ་བ་གསང་སྔགས་བསྟན་པའི་བདག་པོ་འབྱུང་། དེ་སངས་རྒྱས་སི་ལུང་བསྟན་ན་མཛད་དེ་ནོག་ཧ་ལེ། ག་ན་ཟེར་ན་འོད་གུར་ཚ་ལུང་བསྟན་པའི་མདོ། འོ་དེ་ན་དེ་ནི་ང་སྐུ་མྱ་ངན་ལས་འདས་སེ་ལོ་མང་པོའི་སྟིང་ན་ནི་དྷ་ན་ཀོ་ཤའི་མཚོ། དྷ་ན་ཀོ་ཤའི་མཚོ་ག་རུ་ཁེ་ན་གུ་རུ་རིན་པོ་ཆེ་སྟིང་ན་འཁྲུངས། རང་འཁྲུངས་པདྨའི་སྟེང་དུ་པདྨའི་སྡོང་པོའི་སྟེང་དུ་དྷ་ན་ཀོ་ཤའི་མཚོ་གླིང་ཡ་ཁེ་ན་པདྨ་འབྱུང་གནས་ཞུ་མཁན་ནི་ཁེ་ན་སྤྲུལ་པ་ཕེབས་ཟིན། སངས་རྒྱས་གཉིས་པ་ང་དང་དག་ས་སློབ་དཔོན་པདྨ་འབྱུང་གནས་ཕེབས་ཟིན། གསང་སྔགས་བསྟན་པའི་བདག་པོ་འབྱུང་། གསང་སྔགས་ཀྱི་བསྟན་པའི་ཁེ་ན་སྔགས་སི་བསྟན་པའི་གསང་སྔགས་རྡོ་རྗེ་ཐེག་པའི་བསྟན་པའི་ཁེ་ན་ཁོང་ཁེ་ན་བདག་པོ་འབྱུང་ཡིན་ཕེབས་ཟིན་ཞུས་སེ་སངས་རྒྱས་ཤཱཀྱ་ཐུབ་པ་ལུང་བསྟན་ན་མཛད་མཁན་ཅིག། དེ་ན་ཙོགས་ལ་བླ་མེད་གཏོར་ཟློག་བསྡུས་པའི་རྒྱུད་ལ་བླ་མེད་གཏོར་ཟློག་བསྡུས་པ་ཟེར་མཁན་ནི་རྒྱུད་དེ་ནང་ཡང་འདི་ན་མྱ་ངན་འདས་འོག་ཏུ་ང་སྐུ་མྱ་ངན་ལས་འདས་སེ་ན་སངས་རྒྱས་སི་ལོ་ནི་གི་ལོ་ནི་12་ཆད་ན་འཇིག་རྟེན་ཀུན་ལ་རྒྱལ་བའི་མཆོག། ཨུ་རྒྱན་ཡུལ་དུ་ང་ཉིད་འབྱུང་། པདྨ་འབྱུང་གནས་ཞེས་བྱ་བ། གསང་སྔགས་བསྟན་པའི་ལུང་དུ་སྟོན། དེ་སངས་རྒྱས་འདི་གང་ཡང་ཁེ་ན་སངས་རྒྱས་སི་ཁེ་ན་ལུང་བསྟན་ན་མཛད་མཁན་ད་རེ་བ། འདི་ན་མྱ་ངན་འདས་འོག་ཏུ་ལོ་ནི་12་ཆད་ན་འཇིག་རྟེན་ཀུན་ལ་རྒྱལ་བའི་མཆོག། འཇིག་རྟེན་ཚང་མ་རྒྱལ་བའི་མཆོག་ས་སང་དྲག་པོ་ཨུ་རྒྱན་ཡུལ་དུ་ང་ཉིད་འབྱུང་། ཨུ་རྒྱན་ཡུལ་དུ་ང་ཉིད་འབྱུང་ཟེར་རེ། པདྨ་འབྱུང་གནས་ཞེས་བྱ་བ་གསང་སྔགས་བསྟན་པའི་ལུང་དུ་སྟོན། དེ་གསང་སྔགས་བསྟན་པའི་བདག་པོ་ཁྱེད་ན་པདྨ་འབྱུང་གནས་ཕེབས་ཟིན་ཟེར་ཁན་ནི་ལུང་ཡོད་ཁན་ན། དེ་ནས་བཀའ་བསྡུ་རྩ་བའི་རྒྱུད་ནང་ཡོད་ཀྱག་གསུངས་སེ་འདུག་ཡིན་ན། ག་རུ་ཁྱེད་ན་ཟ་ཧོར་རྒྱལ་པོ་གཙུག་ལག་འཛིན་ནི་སྲས་ལ་ཁྱེད་ན་དེ་ནས་པདྨ་འབྱུང་གནས་སྐུ་འཁྲུངས་ཟིན་ཟེར་རེ་ལེ། ཡང་ཙོགས་ལ་མྱ་ངན་ལས་འདས་པའི་མདོ། དེ་ནས་སངས་རྒྱས་སྐུ་མྱ་ངན་ལས་འདས་པ་སང་སྔན་ལ་དེ་ནས་རྩྭ་མཆོག་གྲོང་ང་ཕེབས་སེ། དེ་ནས་དགེ་སློང་ནང་དགེ་འདུན་ཚང་མ་ནང་ཀུན་དགའ་བོ་ནང་དེ་ཚང་མ་ཁྱེད་ན་ད་དེ་ནས་དེ་ཀ་བཞུགས་སེ་དེ་ནས་ད་ཁོང་བཤུམས་སེ་དེ་ཟུག་བཅོས་སེ་ད་སངས་རྒྱས་ཕེབས་ཤོག་ཟེར་དུས་ལ་དེ་ཀ་སངས་རྒྱས་སི་ཅི་གསུང་བ་མཛད་འདུག། ཁྱེད་རྣམས་མྱ་ངན་མ་བྱེད་ཅིག། ཁྱེད་ཅག་མྱ་ངན་མ་བཅོ། ངུ་མ་ངུ། ཚེར་ཀ་མ་བཅོ། སངས་རྒྱས་སི་གསུང་བ་མཛད་འདུག་རྗེས་འཇུག་ཚང་མ་ལ། མདངས་ལྡན་དྲི་མེད་མཚོ་དཀྱིལ་དུ། མདངས་ལྡན་དྲི་མེད་མཚོའི་ནང་མཚོའི་དཀྱིལ་ལ། ང་ལས་ལྷག་པའི་སྐྱེས་བུ་འབྱུང་། ང་སང་དྲག་ག་སྐྱེས་བུ་འབྱུང་ངེ་གསུངས་སེ། སུ་འབྱུང་ཆ་གསུངས་གསུངས་ཀྱག་ཏོ་གུ་རུ་རིན་པོ་ཆེ་གུ་རུ་པདྨ་འབྱུང་གནས། འོ་ད་དེ་ཚང་མ་ཁྱེད་ན་འོ་ད་སངས་རྒྱས་སི་ཁྱེད་ན་ལུང་བསྟན་ན་མཛད་ཁན་འདུག་ག་ལེ། གུ་རུ་རིན་པོ་ཆེ་ཕེབས་ཤེས་སི་ལུང་བསྟན་ན་མཛད་ཁན། འོ་ད་ང་ད་ཧ་གོ་ཤེས་པོ་མ་ཁག་ཅན་ནི་འདུག་ད། སངས་རྒྱས་ཕེབས། སངས་རྒྱས་ཁྱེད་ན་མངོན་པར་རྫོགས་པ་སངས་རྒྱས་ཆོས་གསུང་བ་མཛད། དེ་ནས་བདེན་བཞིའི་ཆོས་ཀྱི་འཁོར་ལོ་བསྐོར། དེ་འཁོར་ལོ་དང་པོ་གཉིས་པ་གསུམ་པ་རིམ་པ་དེ་མཛད་པ་འཕྲིན་ལས་མཛད་དེ་ཆོས་ཀྱི་ཕུང་པོ་84000་གསུང་བ་མཛད་དེ། དེ་ནས་རྩྭ་མཆོག་གྲོང་དུ་དགོངས་པ་མྱ་ངན་ལས་འདས་ཏེ་དུས་ན་ཡང་གཞུང་གཞུང་བ་ཁྱེད་ན་མ་མདོ་མང་པོའི་ནང་ཁྱེད་ན་འོ་ཙོགས་ལ་གུ་རུ་རིན་པོ་ཆེ་མ་འོངས་པ་ན་ཁྱེད་ན་སངས་རྒྱས་སི་བསྟན་པ་སྐྱོང་ཆ་ན་སངས་རྒྱས་སི་བསྟན་པ་དར་ཞིང་རྒྱས་པར་བྱ་ས་ན་དེ་ནས་མདོ་སྔགས་ཀྱི་བསྟན་པ་ཚང་མ་ལ་ཁྱེད་ན་དེ་ནས་ཁོང་དར་འཕེལ་མཛད་ཆ་ན། དེ་ནས་མ་ལ་ཨ་ཟུག་སངས་རྒྱས་སི་བསྟན་པ་སྐྱོང་མཛད་ཆ་སི་ཕི་ཡ་ཁྱེད་ན། ཁྱེད་ན་ང་ཏང་ད་པདྨ་བཀའ་ཐང་ཡི་ལེའུ་12པ་ག་ན་ཁྱེད་ན་དེ་ནས་སངས་རྒྱས་སི་ཁྱེད་ན་སློབ་དཔོན་པདྨ་འབྱུང་གནས་ཕེབས་ཤེས་སི་ཁྱེད་ན་མདོ་ནང་དེ་མང་པོའི་ནང་ཁག་མང་པོ་ཁྱེད་ན་ལུང་བསྟན་ན་མཛད་འདུག། དེ་སྐོར་ལ་ཞུས། ད་ཡིན་ན་ཁྱེད་ན་དེ་ནས་པདྨ་བཀའ་ཐང་ཡི་དེ་ནས་ང་ཏང་ལེའུ་13པ་ཁྱེད་ན་དེ་ནས་རྒྱལ་པོ་སྤྱན་མེད་འབྱོར་ལྡན་ནི་སྐོར་ལ་ཞུས། རྒྱལ་པོ་སྤྱན་མེད་འབྱོར་ལྡན་པོ་ཁྱེད་ན་དེ་ནས་ཨུ་རྒྱན་ཡུལ་ལི་ནང་དེ་ནས་མ་རྒྱལ་ཁབ་ཆེན་མོའི་ཁྱེད་ན་རྒྱལ་པོ་བསམ་གྱིས་མི་ཁྱབ་པའི་དེ་ནོར་ལོངས་སྤྱོད་ཕུན་སུམ་ཚོགས་པ་ཁན་དེ་ནས་ཕོ་བྲང་ནང་དེ་ཚང་མ་རིན་ཆེན་ནང་བི་དུ་རི་ཡ་སྒྲུབ་ཁན་ནང་ད་དེ་ནས་མ་ནས་ཁོ་རང་མངའ་ཐང་ཆེན་མོ། དབང་ཆེན་མོ། དེ་ནས་ཁྱེད་ན་ཕྱི་བློན་100 ནང་བློན་1000་དེ་ཟུག་ཡོད་ཁན་ནི་རྒྱལ་པོ་བཞུགས་འདུག་པ། རྒྱལ་པོ་ཁྱེད་ན་སྤྱན་མེད་འབྱོར་ལྡན། ཁོང་རྒྱལ་པོ་ཨིནྡྲ་བོ་དྷི་ཡང་ཞུ་རུག། རྒྱལ་པོ་དྷ་ན་པཱ་ལའང་ཞུ་རུག། ཡ་དེ་ཚོ་ཁྱེད་ན་ཁོང་མཚན་མ་ན་མང་པོ་མི་ན་ལེ། རྒྱལ་པོ་ཆོས་རྒྱལ་པྲཛྙཱ་ཀིརྟི་ཡང་ཞུ་རུག། འོ་ཙོགས་སི་རྒྱལ་པོ་དྷ་ན་པཱ་ལའང་ཞུ་རུག། ཡོད་པ་རྒྱལ་པོ་བ་ཁྱེད་ན་མངའ་ཐང་ནང་དེ་ཚང་མ་ཅི་ཚང་མ་ཕུན་སུམ་ཚོགས་པར་རྒྱས་པ་འདུག་པ། སྤྱན་པོ་ཡོང་ང་མི་འདུག་ཨ་ལེ། སྤྱན་མེད་འབྱོར་ལྡན། དེ་ནས་གཅིག་སྤྱན་པོ་མེད་པ་སང་ན་ལོང་བ་བཞུགས་འདུག་ཞ་ར། གཅིག་གཉིས་པ་ཁྱེད་ན་ཁོང་སྲས་ཡོང་ང་མི་འདུག་མ་ན་ལེ། འོ་དེ་སྡུག་བསྔལ་པོ་གཉིས་པོ་ཁྱེད་ན་རྒྱལ་པོ་མ་དཀགས་པོ་ཡོང་འདུག། རྒྱལ་པོ་ཨིནྡྲ་བོ་དྷི་ཡ། དེ་ཕི་ཡ་ཁྱེད་ན་ཁོང་སྲས་ཡོང་ཆ་སི་ཕི་ཡ་ཁྱེད་ན་མི་ཅོ་ཀུ་ཅོ་ཅོ་སེ་ཁྱེད་ན་མཇུག་པི་ཀ་དཀོར་མཛོད་ནང་དེ་ཚང་མ་མ་ན་རྒྱུ་ནོར་ཚང་མ་པད་སྦྱིན་པ་བཏང་སེ་ད་ཆོས་ཅོ་སེ་ཀ་སྐུ་རིམ་ཅོ་སེ་དོ་ཅོ་སེ་མ་ན་གང་ག་ལ་ཁོ་རང་སྐྱོད་འདུག་ཨ་ལེ། དཀོར་མཛོད་སྟོང་སྟོང་འདུག་མ་ན། འོ་དེ་ལེའུ་ཁྱེད་ན་དག་ས་13པའི་ནང་འདུག། ང་བསམ་ན་13པ་སང་ཁྱེད་ན་ཅ་བོ་རེ་ན་14པའི་ཀ་སྐྱོད་དགོས་ཤ་སོང་ང་ད་ཁག་ཅན་འདུག། སང་ལ་14པ་བཞུར་དགོས་ཤ་འདུག། ཅི་ཡ་ཟེར་ན་14པ་ཅི་ཕི་ཡ་བཞུར་དགོས་ཤ་འདུག་ཟེར་ན། 14པ་ཁྱེད་ན་གཟིགས་སྟངས་དྲི་མེད། གཟིགས་སྟངས་སི་འདུག། གཟིགས་སྟངས་ཟེར་ན་ཁྱེད་ན་གུ་རུ་རིན་པོ་ཆེ་ན་ག་རུ་ཁྱེད་ན་གའི་ཊའིམ་མི་ཀ་ག་ཟུག་ཤིག་ཡ་ཕེབས་དགོས་སོག། སའི་ཊའིམ་པོ་ག་འདུག། གར་གར་ཕེབས་དགོས་འདུག། ཅི་ཅི་ཕྱག་ལས་སྒྲུབ་འོག་འཇིག་རྟེན་ལ་ཕེབས་སེ། ཅི་ཅི་དོན་དག་སྒྲུབ་ཆ་འདུག། དེའོ་གཟིགས་སྟངས་ཡིན་ཐིག་འདུག་ཨ་ལེ། དེ་ནང་གཅིག་དེ་ནས་དྲི་མེད་མདངས་ལྡན་གྱི་ཡོན་ཏན། དེ་ནས་ག་རུ་རིན་པོ་ཆེ་འཁྲུངས་ཤན། དེ་ཁྱེད་ན་མཚོ་མཚོའི་ཆུ་ནང་དེ་ནས་དེ་མེ་ཏོག་ནང་དེ་དྲི་མེད་མདངས་ལྡན་ནི་མཚོ་ལོག་པ། དེ་ཁྱེད་ན་ཡོན་ཏན་བརྒྱད་ལྡན་ཞུ་ལུག་པ། ད་ཁོང་ཡོན་ཏན་བརྒྱད་ཡོང་འདུག་དེ་ཆུ་མཚོའི་ཆུ་ལ། འོ་དེ་ཡོན་ཏན་བརྒྱད་ལྡན་པོ་ཅི་ཡིན་དེ་སྐོར་ལ་གསུང་བ་མཛད་དེ་འདུག། གསུང་བ། ཅི་ཡ་ཟེར་ན་ཨི་བོ་ང་ཏང་འདི་14པ་སྔ་ལ་ཨི་གཟིགས་སྟངས་པོ་ང་ཏང་ཧ་གོ་ན། དེ་ནས་གུ་རུ་རིན་པོ་ཆེ་འཇིག་རྟེན་ལ་ཕེབས་ཤེས་ སངས་རྒྱས་སི་ལུང་བསྟན་ཁན་ནང་དེ་ནས་སངས་རྒྱས་སྣང་བ་མཐའ་ཡས་སི་ཁེ་ནང་གཟིགས་སྟངས་ཡོང་འདུག་ཡོད་ལེ། སངས་རྒྱས་སྣང་བ་མཐའ་ཡས་ནང་དེ་ནས་ང་ཏང་ད་ནུབ་སྣང་བ་མཐའ་ཡས་ཟེར་ང་ཏང་ནུབ་ཕྱོགས་བདེ་བ་ཅན་ནི་ཞིང་ཁམས་སངས་རྒྱས་འོད་དཔག་མེད་ཚེ་དཔག་མེད་སྣང་བ་མཐའ་ཡས་གཅིག་གཅིག་བཞུགས་སེ་ཡིན་ན་བསམ་ཆ་ང་བསམ་ན། ང་ཏང་ཁེ་ནང་རྒྱལ་བ་རིགས་ལྔ་བཞུགས་སེ་ནོག། ཤར་རྡོ་རྗེ་སེམས་དཔའ། ལྷོ་རིན་ཆེན་འབྱུང་ལྡན། ནུབ་སྣང་བ་མཐའ་ཡས། བྱང་དོན་ཡོད་གྲུབ་པ། དབུས་ན་ཅི་བཞུགས་སེ་ནོག་ང་ཏང་ཚངས་པ་ཚངས་མཛད་བཞུགས་སེ་ནོག་ཅི་ལོག་ད། སྐྱོད་པ། ཨི་རྒྱལ་བ་རིགས་ལྔ་ཁེ་ནང་མི་ཊིང་ས་ལེན་ཐིག་འདུག་ག་སི་ལི་རེ་ད་ག་ལེ། དེ་ནས་ཁེ་ནང་ཨི་དག་ས་སངས་རྒྱས་སི་ཨ་ཟུག་གི་གསུང་བ་མཛད་ཁན་ནི་ལ་ཁེ་ནང་གུ་རུ་རིན་པོ་ཆེ་འཇིག་རྟེན་ལ་ཕེབས་ཤག། དེ་ཕེབས་ཤག་སི་དུས་དང་སྐབས་དང་དེ་ནས་ཅི་དོན་དག་སྒྲུབ་ཆ་འདུག། ག་རུ་དོན་དག་སྒྲུབ་ཆ་འདུག། ག་རུ་ཕེབས་དགོས་ཤག་འདུག། དེ་རང་འབྲེལ་བའི་མི་ཅི་འདུག། རྟེན་འབྲེལ་ཅི་འདུག། དེ་བོ་ལ་གཟིགས་སྟངས་ཟེར་ཡིན་འདུག་པ། གཟིགས་སྟངས་སི་ལེའུ་14པ། ད་དེ་ན་ཁེ་ནང་ཨི་རྒྱལ་བ་རིགས་ལྔ་གང་མ་ཁེ་ནང་ཁོང་ནུ་མན་ད་རི་པི་རི་ཛེན་ཊེ་ཊིབ་ཙོགས་ལ་ཁེ་ནང་ཀོ་ཨོར་ཌི་ནེ་ཊར་བོ་ཟེར་ནང་ད་ཟུག་པོ་ཁེ་ནང་དེ་ནས་སངས་རྒྱས་སྣང་བ་མཐའ་ཡས་བཞུགས་སོང་། སངས་རྒྱས་སྣང་བ་མཐའ་ཡས་བཞུགས་འདུག་ཧ་ལེ། དེ་ནས་ཁོང་གཟིགས་སྟངས་གསུམ་གཟིགས་འདུག། གཟིགས་སྟངས་དང་པོ་ཅི་གཟིགས་འདུག་ཟེར་ན། འགྲོ་བ་རིགས་དྲུག་སེམས་ཅན་ལ་འཇིག་རྟེན་ལ་ང་ཏི་དེ་འཇིག་རྟེན་ལ་གཟིགས་འདུག། འགྲོ་བ་རིགས་དྲུག་སེམས་ཅན་འདུག། ཐམས་ཅད་ལ་ཁེ་ནང་དམྱལ་བ་འདུག། སྡུག་བསྔལ་འདུག། འཁོར་བའི་ནང་དེ་ཚང་མ་ལ་ཁེ་ནང་གུ་རུ་དྲུག་དགོས་ཤག་འདུག། གསུང་བ་མཛད་གཟིགས་སྟངས་གཟིགས་ཟིན་ཐིག་འདུག་ཧ་ལེ། དེ་ནང་ཁེ་ནང་དེའི་འགྲོ་བ་དྲུག་པའི་ནང་ཁེ་ནང་ནི་མི་ཚང་མ་ལ་ཁེ་ནང་མི་ཁམས་སི་ན་ཡོད་ཁན་ང་ཏང་མི་ཡ་སྐྱེ་ཚོད་ཁན་ཚང་མ་ལ་ཁེ་ནང་དེ་ནས་ལས་རྒྱུ་འབྲས་ལ་ཁེ་ནང་ཡིད་ཆེས་སྐྱེ་ཤ་སི་ཕི་ཡ་ཁེ་ནང་དེ་ནས་ཕྱག་ལས་མཛད་དགོས་ཤག་འདུག། གུ་རུ་རིན་པོ་ཆེ་ཕེབས་སེ། དེ་ཕྱག་ལས་ནང་དེ་ཚང་མ་ཁེ་ནང་ཆོས་གསུང་ཆ་དེ་མི་ཡ་ཁེ་ནང་ལས་རྒྱུ་འབྲས་ལ་ཡིད་ཆེས་སྐྱེ་བཅུག་ཆ་སི་ཕི་དངོས་གྲུབ་ཐོབ་ཆ་སི་ཕི་ཡ། དེ་ནས་གཟིགས་སྟངས་དང་པོའི་ནང་རྒྱལ་པོ་ཨིནྡྲ་བོ་དྷི་ཡ་གཟིགས་ས་མཛད་འདུག། སངས་རྒྱས་སྣང་བ་མཐའ་ཡས་སི་ད་ཨི་ཏུ་མཛད། ང་དག་ས་ཟེར་ནོག། 13པའི་ནང་ཁེ་ནང་རྒྱལ་པོ་ཨིནྡྲ་བོ་དྷི་ཁེ་ནང་སྤྱན་མེད་ཁན་ཅིག། ཕྲུ་གུ་མེད་ཁན་ཅིག། མངའ་ཐང་ཆེན་མོ་ཁན་ཅིག། ལོངས་སྤྱོད་ཕུན་སུམ་ཚོགས་པ་ཡོད་ནང་དེ་ཚང་མ་དཀོར་མཛོད་ཚང་མ་ནོར། ཕྲུ་གུ་སྐྱེ་འུག་བསམ་ཚེ་རིམ་གྲོ་ཅོས་སེ་སྐུ་རིམ་ཅོས་སེ་ད་མེད་ན་མི་སུ་ཟུག་ཅོས་ཨ་ཟུག་ཅོས་སེ་གང་མཛད་ནི་སོང་སེ། ཁ་ས་ན་ཁོ་རང་ཁ་ལི་སྐྱོད་དེ་ཁེ་ནང་གང་ག་སྐྱོད་འདུག་ཨ་རེ། འོ་དེ་རྒྱལ་པོ་ལ་གཟིགས་འདུག། དེ་རྒྱལ་པོ་ནང་འབྲེལ་ལེ་ཁེ་ནང་དེ་ནས་སེམས་ཅན་ནི་དོན་དག་སྒྲུབ་ཆ་འདུག། གསུང་ཁན་ན་གཅིག། གཉིས་པ་རྒྱ་གར་ནང་བོད་ན་ཡོད་ཁན་ནི་དེ་ནས་ང་ཏང་ང་ཏི་སངས་རྒྱས་སི་བསྟན་པ་སྣོད་ཁན་དྲེགས་པ་ཅན་ནི་ཁེ་ནང་ལྷ་ཀླུ་གནོད་སྦྱིན་ཟེར་ར་ཙོགས་རྒྱ་གར་ནང་དེ་ནས་ནེ་པཱལ་ནང་བོད་དི་མཚམས། དེ་ནས་ཡོད་ཁན་ནི་ཁེ་ནང་ལྷ་འདྲེ་འདུལ་བར་དགོངས། ལྷ་ནང་འདྲེ་རིགས་པོ་གང་མ་ཁེ་ནང་འདུལ་དགོས་ཤག་འདུག། ཐུགས་ལ་དགོངས་འདུག། སངས་རྒྱས་འོད་དཔག་མེད་འདི་སྣང་བ་མཐའ་ཡས་སི། འོ་དེ་ལྷ་འདྲེ་ཚང་མ་ཁེ་ནང་དེ་ནས་མངལ་སྐྱེས་ལ་ཁེ་ནང་འདུལ་ཆ་མི་འདུག། ད་ང་ཏི་ཁོག་པ་ན་སྐྱེ་ཁན་ནི་ཁེ་ནང་སངས་རྒྱས་ཤཱཀྱ་ཐུབ་པ་ཁེ་ནང་ཁོག་པ་ན་ཕེབས་སེ་ནོག་པ། ཡུམ་སྒྱུ་འཕྲུལ་མའི་ཡུམ་ལྷ་མཛེས་སི། ཡ་དེ་ན་ཙོགས་ལ་ཁོག་པ་ན་སྐྱེ་ཁན་ནི་ཁེ་ནང་སྤྲུལ་པའི་ཁེ་ནང་འདི་ལྷ་ནང་འདྲེ་ནང་འདི་གདུག་པ་ཅན་ན་རེ་ཚང་མ་ཁེ་ནང་འདུལ་ཆ་མི་འདུག། དེ་བོ་ལ་མེད་ཁ་མེད་རྫུས་སྐྱེས་ཤིག་ཕེབས་དགོས་ཤག་འདུག། དེ་བོ་ཁོང་གཟིགས་སྟངས་གཉིས་པ་གཟིགས་ས་ད་འདུག། འདི་ཀ་སུ་ནི་བོད་རྒྱ་བོད་རྩུབ་འགྱུར་ཅན་ལྷ་འདྲེ་འདུལ་བར་དགོངས། རྫུས་སྐྱེས་མངལ་སྐྱེས་རྫུས་སྐྱེས་མན་པ་མངལ་སྐྱེས་མི་ཐུབ་པ། དྲི་མེད་མདངས་ལྡན་ཧུད་སོ། ད་དེ་བོ་ག་ག་སྐྱོད་དགོས་ཤག་འདུག་ཅོ་ལ་ཁེ་ནང་རྫུས་སྐྱེས་ལ་ག་རུ་སྐྱོད་དགོས་ཤག་འདུག་ན་ཨེ་ནི་འོ་དེ་དྲི་མེད་མདངས་ལྡན་ཧུད་སོ། དྲི་མེད་མདངས་ལྡན་ནི་མཚོ། ང་ཏང་ལག་ས་ཁེ་ནང་ཨ་ར་བི་ཡན་སི་ཡིན་ནོ་ཨིན་ཌི་ཡན་ཨོ་ཤན་ནོ་དེ་ན་ཡིན་ཀྱག། ད་དག་ས་ཨུ་རྒྱན་ཡུལ་ལི་ཨ་ཟུག་པོ་ག་རུ་ཁེ་ནང་སྤྱན་མའི་འཇོལ་དག་ས་རྒྱལ་པོ་སྤྱན་མའི་འཇོལ་ལྡན་ཡུལ་ན་ཨིནྡྲ་བོ་དྷི་རྒྱལ་ཁབ་ཡོད། འོ་དེ་ན་དྲི་མེད་མདངས་ལྡན་ནི་ཁེ་ནང་མཚོ་འདུག། དེ་མཚོའི་ནང་ཁེ་ནང་ཕེབས་དགོས་ཤག་འདུག། གཉིས་དོ་ལ་གཟིགས་སྟངས་གཉིས་པ། གསུམ་པ་ཁེ་ནང་དེ་ནི་ཁོང་བོད་ལ་གཟིགས་ས་མཛད་འདུག། བོད་དི་ཕྱོགས་ལ། དེ་ནས་བོད་ལ་ཁེ་ནང་ད་བོད་པོ་ཁེ་ནང་མ་མཐའ་འཁོབ་མ་ན་མུན་དིག་མ་ན་ཆོས་མེད་ཁན་སྡིག་པ་ཅན་མི་མ་ན། དེ་ནས་བོད་དི་ལུང་པ་གང་མ་ཁེ་ནང་ད་འབྱུང་པོ་ཐེ་རང་གྲུལ་བུམ་གནོད་སྦྱིན་དྲི་ཟ་བཙན་འདྲེ་མོ་ད་མ་ན་ཁེ་ནང་མ་ན་མི་ཚང་ཆ་ཞིག་ཐིག་མི་འདུག་ཨ་ལེ། དེ་ནས་ཁེ་ནང་པད་ཆོས་མེད་ཁན་དེ་ནས་མི་ཚང་མ་ཁེ་ནང་སྲིན་པོ་ཙོགས་མ་ན་པད། ཨེ་ནས་མ་ན་ཁེ་ནང་མ་ན་ཡོན་ཆོས་མེད་ཅང་མེད་མུན་པའི་ཡུལ་བོད་པོ་ཡོད་ཅ་ནང་། ཨེ་ནས་དེ་ཀ་འོ་དེ་འདྲེ་སྲིན་ནང་དེ་ཚང་མ་པ་སེ་ཁེ་ནང་སངས་རྒྱས་སི་བསྟན་པ་ཁེ་ནང་ སུ་སྐྱེ་ཤི་ཡ་མེད་ན་ཁེ་ན་ང་སྐྱེ་ལ་ཁེ་ན་ཐུག་ཆ་མེད་མཁན་པོ་ཁོང་ང་ཁེ་ན་འོ་དེ་གཟིགས་སྟངས་གཟིགས་ས་ཙག་སངས་རྒྱས་ཨ་ཟུག་གི་ང་ད་སྣང་བ་མཐའ་ཡས་སི་ལེ། སྐྱོད་པ་སང་ན་དེ་ན་ཁེ་ན་ད་ཡིན་ནོག་པ་ཤན་ཏ་རག་ཤི་ཏ་ནང་དེ་ཚང་མ་ཕེབས་སེ་ཁེ་ན་བོད་ལ་ཁེ་ན་དེ་ལྷ་འདྲེ་ལྷ་ནང་དེ་འདྲེ་ནང་སྲིན་པོ་འབྱུང་པོ་དེ་རང་ཚང་མ་ཁེ་ན་སངས་རྒྱས་སི་བསྟན་པ་ཚུགས་མ་ཤུག་ག་ལེ། འོ་དེ་ནས་འོ་དེ་ད་འོ་དོ་ལ་ཁེ་ན་རྫུས་སྐྱེས་ཤིག་སྐྱོད་དེ་མེད་ནས་གདུལ་བྱ་མི་འདུག་ཟེར་མཁན་པོ་དེ་ནས་སངས་རྒྱས་སྣང་བ་མཐའ་ཡས་སི་གཟིགས་ས་ད་འདུག་ག་ལེ། གཟིགས་སྟངས་གསུམ་པ། དེ་ནང་གཅིག་ད་དོ་དེ་དོན་དག་ཅོ་ཆ་ཟེར་ཕི་ཡ་མིག་དགོས་པ་དེ་ག་ལེ། ཁོང་ང་གོ་མ་ཨ་ཀ་ཀོན་ཊེག་ཅོ་ཆ་ཞིག་དོ་ལ་ས་པོར་ཅོ་མཁན་ནི་དེ་འོ་དེ་ནི་ཆོས་རྒྱལ་སྲོང་བཙན་སྒམ་པོ་ང་ད་དེ་ཁྲི་སྲོང་ལྡེ་བཙན། བོད་དི་རྒྱལ་པོ་ཁྲི་སྲོང་ལྡེ་བཙན་གཟིགས་ས་ད་འདུག་གཟིགས་སྟངས་གསུམ་པ། ཨི་གཟིགས་སྟངས་གསུམ་ཁེ་ན་དེ་ནི་སངས་རྒྱས་ཁེ་ན་སྣང་བ་མཐའ་ཡས་སི་གཟིགས་ས་ད་འདུག་དེ་ནས་ཁོང་དུ་ཐག་བཅད་ད་འདུག་འདི་ད་འདི་རྒྱལ་བ་རིགས་ལྔའི་ཁེ་ནང་ཚང་ཀའི་ཁེ་ནང་དེ་ནས་མ་ན་པ་ཝར་བོ་ཟེར་རག་ང་ཏང་དེ་བོ་ཚང་མ་བསྡུས་སེ་དེ་ནས་སངས་རྒྱས་ཨ་ཟུག་ང་ཏང་སྣང་བ་མཐའ་ཡས་སི་ན་ཐིམ་སེ་དེ་སངས་རྒྱས་སྣང་བ་མཐའ་ཡས་སི་ཁེ་ན་རྒྱལ་བ་རིགས་ལྔའི་བྱིན་རླབས་པོ་ཁེ་ན་དེ་ནས་ཨ་སེ་ང་ཏང་དྲི་མེད་མདངས་ལྡན་མཚོའི་ལྟ་ག་ཕ་ང་མཛད་འདུག་བ་ལེ། དེ་ནས་འོ་དེ་ཀ་དེ་ནས་པདྨའི་སྡོང་པོ་འཁྲུངས་ཤ་ནང་དེ་ནས་དེ་ཀ་ཁེ་ན་དེ་ནས་གུ་རུ་རིན་པོ་ཆེ་འཁྲུངས་ཤ་སི་ད་འོ་དེ་ཨ་ཟུག་པོ་བེག་གྲའུནཌ་པོ་འོ་དོ་ཙོགས་ཤིག་འདུག་ཉེ་རང་ལེ། འོ་དོ་ཡིན་ན་གསུངས་སེ་འདུག་དེ་14པའི་ནང་། འདི་ཀ་ཁེ་ནང་དྷ་ན་ཀོ་ཤའི་མཚོ་གླིང་དུ། རྒྱ་མཚོ་དྷ་ན་ཀོ་ཤའི་མཚོ་གླིང་། མཚོའི་གླིང་ཞིག་ཡིན་ཀྱག་མཚོའི་གླིང་ཞིག་དེ་གྲུ་གུ་ལའི་ཁ་ལ། རྒྱ་མཚོ་དྲི་མེད་མདངས་ལྡན། ག་ལ་ཁེ་ན་རྒྱ་མཚོའི་མིང་ལ་དྲི་མེད་མདངས་ལྡན་ཞུ། གཡུ་ཡི་མཚོ་འཛུམ་དུ་འཁྱིལ་པ། པད་ཁོ་རང་གཡུ་ཙོགས་སེ་སྔོན་པོ་ཁེ་ན། དེ་ནས་མདོག་ཅན་ཡོད་མཁན། སྔོ་ལ་དྭངས་པ། ཁོ་རང་ཆུ་སྔོན་པོ་ཡོད་མཁན། སྔོན་པོ་ལ་ཁེ་ན་དྭངས་པོ་ཡོད་མཁན། ཡོན་ཏན་བརྒྱད་དང་ལྡན་པ། འོ་དེ་མཚོ་ལ་ཁེ་ན་ཡོན་ཏན་བརྒྱད་དང་ལྡན་པ། ད་དེ་ཡོན་ཏན་བརྒྱད་ལྡན་གྱི་ཆུ་ཞུ་བ་མི་འདུག་དོ་ཅི་ཅི་ནོག་ཡོན་ཏན་བརྒྱད་པོ་ཟེར་ན། འོ་དེ་དྷ་ན་ཀོ་ཤའི་མཚོའི་ཁེ་ན་ཆུ་ལ་མཚོ་ལ་ཁེ་མཚོའི་ཆུ་ལ་ཁེ་ན་ཡོན་ཏན་བརྒྱད་ཅི་ལྡན་ཡོད་ཀྱག་ཞུ་ན། ཅི་འདུག་ཟེར་ན། གཙང་བ། གཙང་དང་། གཙང་བ་དྭངས་པ་གཅིག་ད་གཙང་མ། གཉིས་པ་དྭངས་པོ། མེ་ནི་ཁ་རང་མེ་ནི། ང་ཏང་ལྟག་ན་ལྟ་ན་ཁེ་ན་ཡོག་ན། ཆུའི་མཐིལ་ན་ཅི་ཡོད་དེ་གང་མ་མཐོང་སང་ཆ་ཤེལ་ཙོགས་ཞུ་ཆ་མེ་ན་དྭངས་པ། བསིལ་བ། མ་ནི་བསིལ་མོ། དྭངས་མོ་ཧ་ལ། འཇམ་པ། དེ་ནས་ཆུ་འཇམ་པོ། དེ་ནས་བསིལ་བ། དྲི་མ་ཞིམ་པོ། བསུང་བ། དྲི་མ་ཞིམ་པོ། ངོམས་པ། ཆུ་འཐུང་ན་ཁེ་ན་ཨེག་དམ་ངོམས་ཤེས། བདེ་བ། དེ་ནས་དེ་ཆུ་འཐུང་ན་ཁེ་ན་སེམས་ལ་བདེ་བ་སྐྱེ་ཆ། ཞིམ་པ། ཡེ་ནས་ཆུ་འཐུང་ན་བྲོ་ཅན་ཞིམ་པོ། འོ་ཙོགས་སི་ཁེ་ན་བརྒྱད་དྲག་ག་ལེ། གཙང་བ། དྭངས་པ། བསིལ་བ། འཇམ་པ། བསུང་བ། ངོམས་པ། དེ་ནས་བདེ་བ། ཞིམ་པ། འོ་ཙོགས་སི་ཁེ་ན་ང་ཏང་ག་མཚོའི་ནང་ཁེ་ན་གུ་རུ་པདྨ་རིན་པོ་ཆེ་གུ་རུ་རིན་པོ་ཆེ་འཁྲུངས་ཤ་ཡིན། འོ་དེ་མཚོའི་ཁེ་ན་ཆུ་ཁེ་ན་ཡོན་ཏན་བརྒྱད་ལྡན་ནི་ཆུ་ཡིན། དེ་ཡོན་ཏན་བརྒྱད་པོ་ཁེ་ན་ཨི་ཙོགས་སི་ཡོན་ཏན་བརྒྱད་ཡོད་མཁན་ཡིན་ན། ཡེ་ནས་ད་གུ་རུ་རིན་པོ་ཆེ་འདི་ཀ་ཁེ་ན་འཁྲུངས་དགོས་ཤ་ནོག་དོ་སུ་ཨ་ན་པྲོ་གྲམ་མཛད་འདུག་ཞུ་ན་སངས་རྒྱས་སྣང་བ་མཐའ་ཡས་ན་རྒྱལ་བ་རིགས་ལྔ་ཚང་མ་འདུས་སེ་ཁེ་ན་དེ་ནས་ཨ་ཀ་ཁེ་ན་ཁོང་མི་ཊིང་མཛད་འདུག་ཡ་ལྟ་ག་ལེ་ད། ད་དེ་ཆུ་ཁེ་ན་ནེ་ན་ཆ་མཁན་ཁེ་ན་མ་ཀག་པོ་ཡིན་ཟེར། ཆུ་ཡང་དེ་ཆུ་བརྒྱད་ལྡན་ཅན་ནི་འོ་དེ་ང་ཏང་དྷ་ན་ཀོ་ཤའི་མཚོ་གླིང་ཁེ་ན་ཆུ་དྲི་མེད་མདངས་ལྡན་པོ་ཁེ་ན་མི་ཚང་མ་སོང་སེ་ཁྱོང་ཆོག་བཏང་ཆ་ཞིག་ནེན་ཆོག་བཏང་ཆ་ཞིག་འཐུང་ཆོག་བཏང་ཆ་ཞིག་མེད་ད་ཡིན་ཐིག་འདུག་ག་ལེ། ཆུ་ལེན་པ་ལ་རྫུ་འཕྲུལ་དགོས། ཅིག་ཆུ་ནེན་མཁན་ལ་རྫུ་འཕྲུལ་དགོས་འདུག་ག་ལེ། ལས་འཕྲོ་བཟང་པོ་ཡོད་པར་དགོས། ལས་བཟང་པོ་ཅོ་མཁན་ལས་བཟང་པོ་བསགས་མཁན་བསོད་ནམས་བསགས་མཁན་ཞིག་མེད་ན་དེ་ཆུ་ཁེ་ན་ཐོབ་པ་མི་ཐོབ་ཅ། འགྲོ་བ་སེམས་ཅན་ཀུན་ལ་ཁེ་ན་སྒྲིབ་པ་སྦྱང་ཆ་ནང་འདི་ཟུག་གི་ཁེ་ན་སེམས་བཟང་པོ་ཁུར་རེ་གཞན་དོན་བྱང་ཆུབ་ཀྱི་སེམས་ཁུར་རེ་ཁེ་ན་ ཆུ་རྩ་ལ་ཆ་ཁན་ཅིག་ཡ་མེད་ནི། དེ་ཆུ་ཡང་གང་བྱུང་མང་བྱུང་ཚང་མ་ལ་ཁེ་ན། དེ་ནས་འོ་ད་དྲི་མེད་མདངས་ལྡན་ནི་མཚོའི་ཆུ་ཁེ་ན་མི་ཐོབ་གསུངས་སེ་ཧ་ལེ། དེ་ནས་དེ་ཆུ་འཐུང་ན་ཁེ་ན་སེམས་ཅན་ཚང་མ་ཁེ་ན་སྒྲིབ་པ་སྦྱང་ཆ། འདི་ཀ་ཅི་གསུངས་སེ་འདུག། སྒྲིབ་པ་ཅན་གྱི་ཆུ་འཐུང་པ། ཆུ་འཐུང་། འཐུང་བའི་ལམ། རྩོད་པ་ཅན་གྱི་ཆུ་འཐུང་པ་ཆུ་འཐུང་མི་རྩོད་པར་འགྱུར། དེ་འཛིང་མོ་བཏང་ཁན་པ། ཟིང་ང་སྒྲུབ་ཁན་ནི་མི་ཡོང་ཆ་མེད་ན་རྩོད་པ། རྩོད་པ་བཏང་ཁན་དོ་ཙོགས་སི་མི་ངོ་ནི་ཨི་ཆུ་འཐུང་ན་ཆུ་འཐུང་མི་རྩོད་པར་འགྱུར། ཅབ་ཆུ་འཐུང་བ་ཅིག་པ་མི། མ་ན་ཁོ་རང་ཤན་ཆ་ཆ་ཡིན་ན་ལེ། ཁྲོ་གཏུམ་ཅན་གྱི་མི་ཆུ་འཐུང་བ་ཆུ་འཐུང་མི་ཁྲོ་བར་འགྱུར། ཧྲོ་ཅན་མི་པ་ཨ་ཟུག་ནི་ཆུ་འཐུང་ན་དེ་ནས་ཀ་ཁེ་ན་ཧྲོ་མེད་ཁན་ཆ་ཆ། ཚིག་པ་ཅན་གྱི་ཆུ་འཐུང་བ་ཆུ་འཐུང་མི་ཚུགས་པར་འགྱུར། དེ་མི་སུ་ཚིག་ཁན་རྗེས་ལ་བརྗོད་ཁན་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཚང་མ་མེད་ཁན་ཆེ་མ་ལབ་དེ་ཆུ་འཐུང་བ་ཅིག་གསུངས་སེ་འདུག་པ་དོན་དག་པོ། བརྗོད་པ་སོང་ན། ད་འོ་དེ་འོ་ཨེ་ནས་གཟིགས་སྟངས་གསུམ་གཟིགས་སེ། དེ་ནས་རྒྱལ་བ་རིགས་ལྔའི་ཕྱོགས་ན་ཁེ་ན་དེ་ནས་ང་ཏང་སངས་རྒྱས་སྣང་བ་མཐའ་ཡས་སི་ཁེ་ན་རྒྱལ་བ་རིགས་ལྔ་ཁེ་ན་བྱིན་གྱིས་བརླབས་ཁན་ནི་ཁེ་ན་དེ་བྱིན་རླབས་པོ་སངས་རྒྱས་བསྡུས་སེ་དེ་ནས་དག་ས་ང་ཏང་མཚོ་པདྨ་ཅན་ནི་མཚོའི་ལྟ་ག་ཕ་ང་དག་པ་དེ་ནས་དེ་བྱིན་རླབས་པོ་ཁེ་ན་དེ་ནས་ད་སློབ་དཔོན་པདྨ་འབྱུང་གནས་ཁེ་ན་འཁྲུངས་ཤ་ཟིན་ཐིག་འདུག་པ་ལེ། འོ་དེ་འོ་ཁེ་ན་འདི་ལེའུ་14པའི་ནང་ཡོད་འདུག་ཡ། ཡོད་པ་དེ་རིང་ང་ཏང་འདི་ཀ་བོར་ཏེ། ད་རྟིང་མ་ཁེ་ན་ལེའུ་ང་ཏང་15པ། དེ་ནས་རྒྱལ་པོ་ཨིནྡྲ་བོ་དྷི་ཁེ་ན་ཡང་ན་རྒྱལ་པོ་སྤྱན་མེད་འབྱོར་ལྡན་ནི་དེ་ནས་དཀོར་མཛོད་སྟོང་ཚེ་རྟིང་ན་ཁེ་ན་ཁོང་ཅི་མཛད་འདུག། དེ་ནས་ག་ཟུག་ཁེ་ན་དེ་ནས་སློབ་དཔོན་པདྨ་འབྱུང་གནས་ཁེ་ན་ང་ཏང་དག་ས་ང་ཏང་ཅི་ཡོད་ཅེ་ང་ཏང་རྒྱ་མཚོ་དྲི་མེད་མདངས་ལྡན་ལ་ཁེ་ན་དེ་ནས་པདྨའི་སྡོང་པོའི་ཀ་འཁྲུངས་འདུག། ནམ་འཁྲུངས་འདུག། ཅི་ཕི་ཡ་འཁྲུངས་འདུག། ག་ཟུག་འཁྲུངས་འདུག། དེ་ནས་རྒྱལ་པོ་སྤྱན་མེད་འབྱོར་ལྡན་ནི་ཁེ་ན་དཀོར་མཛོད་ཚང་མ་གོ་མ་ན་གང་འདུག་ག། ཁོང་སྤྱན་བེ་རུ་བ་ག་ཟུག་ཁེ་ན་གུ་རུ་རིན་པོ་ཆེ་ཁེ་ན་དེ་ཀ་པདྨའི་སྡོང་པོའི་ལྟ་འཁྲུངས་སེ་ཁོང་ནང་མཇལ་འདུག། ཕརསྟ་ཊའིམ་གོ་མ་རང་ཁེ་ན་གུ་རུ་ད་འཇིག་རྟེན་ལ་ཕེབས་ཤ་སི་དང་པོ། དེ་ན་དེ་འོ་ཁེ་ན་ང་ཏང་ལེའུ་15པའི་ནང་བཞུགས་འདུག། དེ་འོ་རྟིང་མའི་ཀ་ཤ་རི་ཉེ་ཞ་ཚང་མ་ཇུ་ལེ། ཕྱག་ཆོ་ཡིག་ཆེ་ན་ང་རང་འདི་ཡང་ཤེས་ཁན་ཅིག་ཧ་གོ་ཁན་ཅིག་ཞུས་སེ་ཉེ་ཞ་ཚང་མ་ཕན་ཐོགས་སོ་བསམ་སེ། ཉེ་ཞ་ན་ཨིན་ཊ་རེསྟ་ཡོད་ན་ཨི་ཚང་མ་གཟིགས་སེ་ས་ང་དག་ས་ལེའུ་ཞུས་པིན། དེ་རིང་ལེའུ་11པ་12པ་13པ་14པ་ཚང་ཁའི་སྐོར་ལ་ཞུས། ང་དེ་སྟེང་ན་ལེའུ་15པ་ཁེ་ན་དེ་ནི་རྒྱལ་པོ་སྤྱན་མེད་འབྱོར་ལྡན་ཡང་ན་རྒྱལ་པོ་ཨིནྡྲ་བོ་དྷི་ཁེ་ན་དེ་ནི་ཁྲི་རྒྱ་མཚོ་ཆེན་མོ་ནོར་བུ་དེ་ན་ཆོད་ཀ་ན་དེ་མ་རུང་བདེ་མོ་འདུག། ད་ཡི་ཀ་ན་དེ་འོ་ཁེ་ན་རྟིང་མའི་ཀ་ཞུ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།